ལ་དྭགས་ཀྱི་ཕྱི་པ་ནང་པ་མི་སྲིང་ལྷན་རྒྱས་ཚང་མ་ལ་ཇུ་ལེ་དང་ས་ལམ། དེ་ནས་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པ་ཡང་ན་སེམས་བསྐྱེད་ཨེ་ཇུ་ཀེ་ཤན་ཨེན་ཀལ་ཅར་རལ་སོ་སའི་ཊི། དེ་ནས་ང་དང་གོ་སྒྲིག་ཨོར་ག་ནའིཛ་ཞུས་ཏེ། ཕྱི་ཟླ་2པའི་ཕྱི་ཚེས་19དང་20ཡང་ན་ཕེབ་རུ་ཝ་རི་19དང་20 གཉིས་ཀ་དེ་ནས་སྔ་ཏོག་ཆུ་ཚོད་9པ་ནས་ང་དང་ལ་དྭགས་ཕྱི་ནང་ཐུན་མོང་བའི་བགྲོ་གླེང་སེ་མི་ནར། དེ་ནས་བརྗོད་གཞིའི་ཊོ་པིག་སྣ་ཚོགས་ཤིག་ག་ང་དང་སྤྱི་ཚོགས་དྲ་རྒྱ་ཨོན་ལན་ཟུམ་བརྒྱུད་དེ་ང་དང་སྐྱོད་ཅེས་ཨིན་ནོག་ཧ་ལེ། སྐྱོད་པ་དེ་སྐབས་པ་དེ་ནས་ཕྱི་པ་ནང་པ་མི་སྲིང་ལྷན་རྒྱས་ཚང་མ་སྐྱོད་ཅེས་དང་ང་ཞེས་སྐུལ་མ་ཞུ་ཨིན། དེ་ནས་མཉམ་པོ་ང་དང་དྲི་བ་དྲིས་ལན་ནི་སྒྲིག་རིམ་མང་ང་དང་ཡོད་དེ་ནོག། སྐྱོད་པ་ཚང་མ་དྲི་བ་མཛད་ཅེས་ལའང་སྐུལ་མ་ཞུ་ཨིན། དེ་ནས་ཡང་ང་དང་སྐུ་མགྲོན་པ་མི་སྣ་མང་པོ་ཞིག་ཡང་སྐྱོད་ཅེས་ཨིན་ནོག་ཧ་ལེ། དེ་ནས་ང་དང་དེ་ན་ནང་བཞིན་སེམས་བསྐྱེད་ཨེ་ཇུ་ཀེ་ཤན་ཨེན་ཀལ་ཅར་རལ་སོ་སའི་ཊི་ང་དང་ཕེས་བུག་བརྒྱུད་དེ་ཡང་ལའིབ་སྐྱོད་ཅེས་ཨིན་ནོག། དེ་ནས་ང་དང་འི་བགྲོ་གླེང་པོ་ཞུ་དགོས་ཤེས་སི་རྒྱུ་མཚན་དགོས་པ་བོ་ཉུང་ཅིག་ཞུས་ན་དེ་ནས་ང་དང་ལ་དྭགས་པོ་ཕ་མེས་པོ་ནས་མ་རིག་གཞུང་བཟང་པོ་ཅན་ཅིག་ཕྱི་ནང་མཐུན་པོ་ཅན་ཅིག་ཧ་ལས་པ་ཞིག་ང་དང་ཡོད་དེ་ནོག་ཧ་ལེ། སྐྱོད་པ་ང་དང་འི་རིག་གཞུང་བཟང་པོ་ང་དང་ཉམས་མ་བཅུག་ག་དེ་ནས་ཉམས་མཁན་ཀུན་སླར་གསོ་དང་དེ་ནས་ང་དང་མི་རབས་སོ་མ་ཀུན་ལ་ངོ་སྤྲོད་ཐུབ་ཅེས་སི་ང་དང་དགོས་པ་རྒྱུ་མཚན་དེ་ཟུག་ཞིག་ག་ང་དང་ཞུས་ཏེ་ནོག་ཧ་ལེ། དེ་ནས་དེ་ན་མཉམ་པོ་དམིགས་བསལ་དུ་དེ་ནས་ང་དང་ཚང་མ་བགྲོ་གླེང་སེ་མི་ནར་ལ་སྐྱོད་ཙ་ན་དེ་ནས་ཕྱི་པ་ནང་པ་ཅོ་ནོ་ཚང་མས་དེ་ནས་ང་དང་ཆས་གོས་ཟུན་བསྣམས་སེ་སྐྱོད་ཅེས་ལ་ང་ཞེས་ཡང་ཡང་ཚང་མ་ལ་སྐུལ་མ་ཞུ་ཨིན། དེ་ནས་འི་ལོན་པོ་ཚང་མ་འཕྲོད་བཅུག་ཅེས་ལ་སྐུལ་མ་དང་མཉམ་པོ་ཚང་མ་ལ་ཇུ་ལེ། ཐུགས་རྗེ་ཆེ།